करुआ आया मला सीता अरे किया के तोर सीधा होगी आया हां मोहरी पड़ी हां मोहरी सब बंका करि दउची आ आया अरे आ कोन कहूचु कोन जाइथिलु आया हां रास्ता धर कोने रास्ता धर कोन हबो मु फेरी जाउची आया
ଏମିତି ଗୋଟେ ଅଛି ପ୍ରଥମ ଦେଖାରେ ହାପି ଆଉ ଯଦି ଆମେ ଏତେ କଥା କେମିତି ଜାଣିଲୁ ଆଉ ଆରେ ଅଗାଧୁ ଆଜ୍ଞା ସାର୍ ତୋ ସ୍ତ୍ରୀ ଆସିଲାଣି ଜାଗାଟାକୁ ଟିକେ ସଫା କର ଠାକୁର ଆଜ୍ଞା ଟିକେ ପଚାରିବି ନା ତୁ ଓହୋ ବହୁତ ଦିନ ହେଲା ବିଦେଶରେ ଥିଲୁ ତ ସେଥିପାଇଁ କହୁଛୁ ଟିକେ ପଚାରିବି ଆଉ ହଁ ଆଚ୍ଛା ଆଚ୍ଛା ଏ ରସବତୀ ଆଚ୍ଛା ରସବତୀ କୁଣ୍ଡ କାନ୍ଦିଲେ Jakuati mutua bata Ipa bata barisan Upara kara ଆରେ ଝିଅ ଆରେ ସେ କଣ ପଚାରିଲା ତ ବୁଝିପାରିଲୁ Ah!